ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ମୁଇଁ ପ୍ରୀତି ସ୍ୱାଗତ କରୁଛେଁ ଆପଣମାନକେ ଆମର୍ channel Sundargarh blog mister and Mrs ସାହୁକେ। ଆପଣମାନେ କେନ୍ତା ଅଛନ୍? ଆମେ ଭଲ୍ ଅଛୁଁ। ଆଶା କରୁଛେଁ ଆପଣମାନେ ବି ସମସ୍ତେ ଭଲ୍ ଥିବେ। ଆଉ ଏଇଟା ହଉଛେ 25 ତାରିଖ ମର୍ଣ୍ଣିଂର ଭିଡ଼ିଓ। ଏଇଟା ସକାଲୁ ସକାଲୁ ଖୁସି ସାଇକେଲ ଚଲଉଥିଲା। ଯେନ୍ମାନେ ଆମର୍ ଚ୍ୟାନେଲ୍କେ ନୂଆ ଆସିଛନ୍, ସେମାନକେ ଆମର୍ ଚ୍ୟାନେଲ୍କେ ବହୁତ ସାରା ୱେଲକମ୍। ନୂଆ ପୁରୁଣା ସମସ୍ତଙ୍କେ ଆଜିର୍ ବ୍ଲଗ୍କେ ବହୁତ ସାରା ୱେଲକମ୍। ଆଉ ଯଦି କେହି ସବସ୍କ୍ରାଇବ୍ ନିହା କରନ୍ ବେଲେ ପ୍ଲିଜ୍ ଯାଇକିନା ସବସ୍କ୍ରାଇବ୍ ବି କରିଦଉନ୍। ଆଉ ସବସ୍କ୍ରାଇବ୍ କଲା ବେଲେ ସାଇଡ୍ ଆଡ଼ର ବେଲ୍ ଆଇକନ୍କେ ବି ଦବେଇ ଦେଇଥିବେ, ଯେନ୍ଥି ଦ୍ୱାରା ଆମେ କିଛି ନୂଆ ଭିଡ଼ିଓ ଅପଲୋଡ଼ କରି ନୋଟିଫିକେସନ୍ ଯିବା, ଜଲ୍ଦିନୁ ଦେଖିପାରବେ। ସକାଲୁ ନାସ୍ତା ଚକେଲି ପିଠା କାକି ଇଟା ବନେଇଛନ୍, ସେ କଲା ବିରି ବାଲା ରହେ। କାଟା? ରତନ। ଓ କ, ଓ କ, ମାରିଦେଲେ, ମାରିଦେଲେ ସିଝି ଯିବୁ। ସିଝି ଯିବୁ କି? ଇଜି ଦେଖ, ସିଝିବୁ କି ନି ସିଝୁ କହ। ଏ ମାଖନୁ, ମାଖନୁ ବାବୁ, ସିଝିବୁ କି ନି ସିଝୁ? ହଁ, ଇଜି ଦେଖ, ଇଦି, ଇଦି। ସିଝିବୁ କି? ହଁ, କାନ୍ ଧର, କାନ୍। ହଁ, ଆଉ ବାବୁର ଆଖି କାଇଛେ, ଆଖି? ଆଖି, ଆଖି କାଇଛେ ବାବୁର? ଜଲ୍ଦି ଦେଖା। ଇଦି। ବାବୁ ନାକ କାଇଛେ, ନାକ, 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 ନାକ। ନାକ କାଇଛେ, ନାକ? ଇମା। ହେରେ ନାକ। ଆଉ ଆଖି? ଇଟା ବୋ ଆଖି, ଇଟା, ଇଟା ଆଖି, ଇଟା। କେନ୍ ଆଖି? ହଁ। ବାବୁର ଚୁଟି କାଇଛେ, ଚୁଟି? ଚୁଟି। ହେଟା, ଇ ବାଗୋ। ଏ ବାଗୋ। ମାଖନୁ। ଜିଜୁ କାହିଁ ଗଲେ ବାବୁ, ଜିଜୁ? ହେନେ? ନି ନ ହେନେ ବାବୁ। ଜିଜୁ କାଇଛେ, ଜିଜୁ କହିଦେ, ଜିଜୁ। ଜିଜୁ କାଇଛେ? ଖୁସିକେ ଜିଜୁ କେନେ ଅଛନ୍ କହିଦେ। କେନେ ଅଛନ୍ ଜିଜୁ? ହେନେ? ହେନେ ଅଛନ୍ ଜିଜୁ? ଆସ କହିଦେ ତ, ଜିଜୁକେ ଡାକିଦେ, ଆସ କହିଦେ। ନା ଡାକୁଛି ଦେ। କାଲ୍ କାହିଁ ଯାଇଥିଲା କା? କାଲ୍? ବାବୁ, ଭୁଜି ଖାଇ ଯାଇଥିଲୁ? ହଁ। ବୁଝସୁ କି ନି ବୁଝା, ହଁ କହିଦେସୁ। ହେଁ? କେନ୍ତା ଖୁସି ହେ? ଖୁସି କାଇଛେ, ଖୁସି? ହେଟା ଖୁସି ହେ? ଖୁସି ତତେ କାଁ କହେସି? ଖୁସି ତତେ କାଁ କହେସି ଯେ କହ? ଇଦି, ଖୁସି ତତେ କାଁ କହେସି? ବାପା କହେସି? ହେଁ? ହୁଁ, ହୁଁ। ଯେନ୍ଟା କଲେ ହୁଁ, ହୁଁ, ହୁଁ। ନି କହିଦେ ତ ବାବୁ। ହୁଁ, ନି କହିଦେ, ନି। ହେଁ? କେନ୍? କେନ୍? ତୋର୍ ଭାଷା ବୁଝିଲେ ତ ଗା ଆମେ। ହେନ୍, ହେନ୍, କେନ୍, ହୁଁ, ହାଁ। ଇଟା ହୁରି ନି ହେଇଯାଏ, ଇଟା ଧରୁଛୁ, ଇଟା ହୁରି ନି ହେଇଯାଏ ତତେ? ଆଇମା କାଇଛେ, ଆଇମା? ଆଇମା। ହେଟା ଆଇମା ଏ? ଚିହ୍ନଛୁ ତୁଇ? ହେଁ? ହଁ। ପଢ଼ବୁ, ପଢ଼ବୁ। ମୁଇଁ ଲଗାବି ମେହେନ୍ଦି ବ୍ଲାକ୍ କଲର୍ ଏ, ଫ୍ରଣ୍ଟ ଆଡ଼େ ଖାଲି ଲଗାବି, ପଛ୍ ଆଡ଼େ ନି ଲଗା, ବ୍ୟାକ୍ ସାଇଡ୍ ଆଡ଼େ ଲଗାବି ଟିକେ, ବୁଢ଼ୀ ମା ଲଗେଇଦେବା। ଆଉ ଏଇଟା ଖାଲି ରୁଟ୍ ରୁଟ୍ ନେ ଟିକେ ଲଗଉଥିଲି। ଆଉ ମାନେ କଲା ମେହେନ୍ଦିରେ ମୁଇଁ ଫ୍ରଣ୍ଟ ଥିକେ ଲଗାସି, ତ ହେଥିଲାଗି ଭଲ୍ ଲାଗ୍ସି। ଆଉ ଯେନ୍ ବ୍ରାଉନ୍ କଲର୍ ଲଗାସି ବର୍ଗଣ୍ଡିଟା, ସେଟା ପଛ୍ ଆଡ଼େ ଲଗାସି। ଆଉ ଏଇଟା ବୁଢ଼ୀ ମା ଲଗେଇ ଦଉଛି ମତେ। ଆଉ ମୁଇଁ ଆଗରୁ କିନି ମୋର୍ ବୁଇ ମା ଲଗେଇ ଦଉଥିଲା ନି, ତାର୍ ଆଗରୁ ମୋର୍ ଆଉ ଗୁଟେ ମା ଲଗେଇଥିଲା, ମାନେ ମୋର୍ ବାପାର ମା। ତାର୍ ପରେ ବଡ଼ଗାଁ ଆସେ ବେଲେ ବୁଇ ମା ହେଠାନେ ଲଗେଇ ଦିଏ। ବାକି ଏଖେନ୍ ବଡ଼ଗାଁ ତ ନି ଯାଇ ବେଲେ ଏଠାନେ ବୁଢ଼ୀ ମା ଏଥର ଟିକେ ଟିକେ ଲଗେଇ ଦେସି। ମୋର୍ ଆଈ ମା ସେଠାନେ ଖରାପ ହେଲା ଦିନୁ ବୁଢ଼ୀ ମାକେ ପ୍ରାୟ କହେସି ଲଗାବାର୍ ଲାଗି। ସେ ରାନ୍ଧି ରାନ୍ଧି କରି ଇଟା ମୋର୍ ମୁଡ଼େ ଲଗେଇ ଦଉଥିଲା କଲର୍, କଲର୍ କହେସି, ମେହେନ୍ଦି। ଏଟା ତାର୍ ପରେ ଗଧା ବୁଡ଼ା କରିକିରି ମୁଇଁ ଖାଇବାର୍ ଲାଗି ଯାଉଛେଁ। ନୂଆ ଚଉକି ଥି ବସିକିରି ଖାଉଁ ତ। ନୂଆ ଚଉକି ଥି ଆଜି ବସିକିରି ଖାଉଁ। ଭର୍ତ୍ତା। ଏ ମା, ବାଇଗଣ ଭର୍ତ୍ତା ବି ଟିକେ ଦିଅ ମତେ। ଏଇଟା ମୁଇଁ କୁତ୍ରା ନେଇ କରି ଯିବି ତ ଏଇଟା ମା ହୋଟେଲ ନେକେ ଆନି ପକେଇଥିଲା ଚେୟାର ଦୁଇଟାକେ। ଅଛ କି ଗୋ? ନି, ମୋର୍ ଦାଦା ଆସ୍ଲା, ଯିବୁ କରି ଚଲ୍ କହେଲା। ମୁଇଁ ବାପା ସାଙ୍ଗେ ଯିବି କେଁ କହିକିରି ପଡ଼ିଥିଲି। ହେଟା ଦାଦା ସାଙ୍ଗେ ଯାଇଥିଲି ମୁଇଁ ଉଜଲପୁର ଟିକେ, କିଛି ସାମାନ ଆନବାର୍ ଥିଲା, ଯେନ୍ଟାକି ଭୁଲି ଯାଇଥିଲି ମୁଇଁ ନେବାର୍ ଲାଗି, ତ ହେଟା ଯାଇଥିଲି ଆନବାର୍ ଲାଗି। ଆଉ ଗଲା ବେଲେ ଆମେ ଦେଖିଥିଲୁ ଯେ ଇଠାନେ ରଙ୍ଗିଆପଡ଼ା ଛକନେ ଆମର୍ କିନି ତରଭୁଜ ମଡେଇଥିଲେ, ତ ଏଟା ମୁଇଁ ସୁଟ୍ କରୁଥିଲି ଟିକେ। ଆଉ ଏଖେନୁ ତରଭୁଜ ମିଲିଗଲାନ। ଚକ୍ରାମାଲ ଛକନେ ବି ମଢ଼ାଲେନ। ଆଉ ଆସ୍ଲା ପରେ ଇଟା କିନି ବବା ହେଠାନେ ପଇଡ଼ ଚତରଉଥିଲେ ବେଲେ ମୁଇଁ ଟିକେ ଇଟା ଦେଖଉଥିଲି। ବହୁତ ବଡ଼େଟେ ପୁରା ଥିଲା, ଆମର୍ ଗଛର୍ ନୁଆଁ ଏଇଟା। ବେଲେ ବବା ଅଧା ଚତରାଲେ, ତାନୁ ଇଟା ଦାଦା ବି ଚତରେଇ ଲାଗୁଛେ ତାଙ୍କର୍ ସାଙ୍ଗେ। ପୁରା ମାନେ ବଡ଼ ବଡ଼ ହେଇଗଲାନ, ତ ଏଖେନ୍ ପଡୁଛେ, ଟୁଲି ନି ହୁଏ, ବହୁତ ଉପରେ ଅଛେ, ତ ପଡସି ଗୁଟେ ଗୁଟେ ଏଟା। ବଡ଼େଟା ଅଛି। ଉଞ୍ଜଲା ଏଡ଼େଟେ ଅଛି ପୁରା, ଦେଖନି। ନା, ନା, ନଡ଼ିଆରେ ଥିଲା ଯେ ବଡ଼ିଟା ଗୋ, କିଏ ପାଇଥିଲା ଯେ ଚନ୍ତରେଇ ଥାଏ ଯେ ମଡ଼େଇ ଥାଏ। କଲେ କଲ୍ କର, ପାନିଟା ପିଇମା ବାଗିର କର। ଫୁଙ୍ଗଲୋ କରିଦଉଛି। ଇ ପରି। ମଗେ କେତେ ପାନି ହେବା? ଏଦି ପାନି ନି ବାହାରବା ବାବା। ସେ ତ ଏତ୍କି ପାନି ବାହାରିଥିଲା ଗଲା ନା। ସେ ଆଉ ଗୁଟେ ବେଶୀ ବାହାରିଥିଲା। ଅଧା ଗୋଡ଼ ବାହାରିଥିଲା ସେଠି। ଏଠି ଅଧା ମଗ ହେଇଯିବା। ମଗେ ପାଖାପାଖି ହେଇଗଲାନ କାଏଁ ଏତି? ସରିଗଲା। ସେଠି ବେଶୀ ବାହାରିଥିଲା। ସେଥିପାଇଁ ଫାଲ୍ କର ତ, କେଡ଼େ ମୋଟା ନଡ଼ିଆ ବାହାରବା ଦେଖମା। ଆ ବାବା, ରହିଗଲା ଟିକେ ମୋଟା ହେଇଛେ ଯେ। ହଁ? ମୋଟା ବାଲା। ସେଇଟା କିଛି ନି ଥାଇ ସେଦିନ। ଖାଇଦେସ କାଏଁ? ହଉ। ମିଠା ଲାଗୁଛି କି ନା ବା? ଲାଗୁଛି। ପଇଡ଼ଟା ମିଠା ଲାଗ୍ବା। ଦେ ତାର ଉପରେ। ପାନି କି ପିଇଦେମା। ଦେ। କଥା ନି କହ। ଦେ, କେତେ ପିଇଦେଲେ ଦେ। ଆରେ ଏତ୍କି ଥିଲା ପୁରା, ଏତ୍କି। ସବୁ ପିଇଦେଲେ। ଥିଲା ଗୋ, ଏତ୍କି ଥିଲା ପୁରା। ଖୁବ୍ ଥିଲା। ଟେଷ୍ଟି ଅଛେ। ସବୁ ଖାଇବେ। ସାମାନ ପତର ସବୁ ଆନଲି। ଆଉ ସେ ବ୍ଲାଉଜଟା ବି ଆନଲି, ଦେଖଉଛେ କେନ୍ତା ସିଲେଇଛେଁ ଯେ। ବ୍ୟାକ୍ ସାଇଡ୍ଟେ ଏନ୍ତା ଅଛି, ଇନେ ହୁକ୍ ଅଛି, ହେନେ ହୁକ୍ ଅଛି, ଆଉ ଏଟା ହାତଟେ ଏନ୍ତା ଅଛି ହାତଟା, ଆଉ ଏଟା ମଝିନେ ବି ଏନ୍ତା ଅଛି ଏନ୍ତା, ଆଉ ଫ୍ରଣ୍ଟରେ ଟିକେ ଡିଜାଇନ୍ ଅଛି। ଡିଜାଇନ୍ ବେଲେ ଇ ଯେନ୍ ଦେଇଛେ ମୋତି ଗୁରା ହେତ୍କି ନ। ବସ୍ ହେଲା, ଏନ୍ତା ନ ସିଲେଇଛେଁ। ଉପର ଦି ଖେବିଡ଼ି ଯେ। ସେ ଗଲା ଥିଲେ ପୁରା ଡେଗି ଗଲା। ଇଟା ଟିକେ ବୟସ ହେଇଗଲାନ। ଭାଗସି, ଡରେ ପଲାସି। ଦେ। କେନେ ମଡ଼େଇଛୁ? ଓହୋ। ଚାଇ, ଚାଇ। ଇଆଡ଼େ ହଉଛେ ମସଲା କଷା, ଚିକେନ୍ ହେବା। ସ୍ୱାଦ କରବା। ମାଖନ୍ ବରା, ମାଖନ୍ ବରା। ମଧୁର ଠିକ୍ ଅଛି କି ଚିନି ଦେଇଲ? ଠିକ୍ ଅଛି। ବେଶୀ ମିଠା ବି ଭଲ୍ ନାଇଁ। ନଡ଼ିଆ ଦେଲୁ, ଆଉ କାଣା ଦେଲୁ? ପାନମୁହୁରି ଆଉ ଚିନି। ଇଲାଚି, ଚିନି, ଇଲାଚି, ଚିନି। ଦେ, ମୋରଟା ମୁଇଁ ଖାଏସି। ଇଆ କାଣା ଆନିଦେବି କହିଲୁ, ଖୋଲକା ଆନବି। ହେନ୍ତା ତ ସେ ଝାଲମୁଢ଼ି ଇଏ ଏଟାର ଭିତରେ ଦେଇଦେବା। ଆଉ ଇଏ କୁଚି ଦେସି। ଆମକେ ଦୁଇଟା ଦେଇଥିଲା, ଭିଡିଓ ବନେଇଥିଲା। ଦେଇଥିଲା। ବୋଲେ ଖାଇଲୁ ମଜା। ବାବୁ ଦୁଇଟା, ସୂର୍ୟା ଦୁଇଟା। କେତେଟା ଖାଇଲୁ କହ? ଦୁଇଟା। ତୋର ବାପା ଦୁଇଟା କେତେ ଖାଇଲେ? ଗୋଟେ, ହଁ, ମୋର୍ ମା ଗୋଟେ, ଆଉ ମୋର୍ ବାପାକେ ଖାଲି ଦେଲି। ଆଉ ମାଙ୍ଗି କାଉ ମାଙ୍ଗୁଥାନ୍ତା, ଠିକ୍ ଅଛି। ଭଲ ଲାଗୁଥିଲା। ବାଦାମ ବୁଦମି ଦେଇଥିଲି ଦିନ, ବାଦାମ। ବାଦାମ ନି ନୁ ଏଖେନ୍? ବାଦାମ ଦୁଇଟା ଥିଲା ତ, ବୋଲେ ଦେଇଦେଇଥିଲି। ଆଉ କହ। ହେତ୍କି କାଁ ଦେବି? ଖୁସିକେ ହେତ୍କି ଦିଆନି ଖେ। ଛୁଆ ଲୋକେ। ଦଉଛେ। उनकी कार अब एयरपोर्ट जाने वाले रास्ते पर तेजी से भाग रही थी। अपने रास्ते में एक आदमी अपनी गायों को पानी पिलाने आता है। शाम 7 से रात 10 बजे के बीच देखिए the cube और हर घंटे स्पॉट कीजिए स्क्रीन पर आने वाली एक अनोखी सुनहरी चीज। इस सुनहरे सरप्राइज के साथ लीजिए एक सेल्फी और अपने नाम और शहर के साथ इस नंबर पर करिए हमें व्हाट्सएप। ଆଉ ଇ ପିଠାଟା ଥରେ ଲଗେଇକିରି ଫିର୍ ଇଟା ଆଉ ଥରେ ଲଗାବାର୍ ଲାଗି ବନଉଥିଲା। ଆଉ ଇଟା ନି ସିଝିଥିଲା ନ ଆମର୍ ଶୁଇବା ଯାକରକେ, ପଛେ ସିଝିଲା, ମା ଉତରାଲା ଆଉ ଶୁଇଲା, ତ ମୁଇଁ କିଛି ବି ସୁଟ୍ କରି ନି ପାରଲି। ତ ଠିକ୍ ଅଛେ, ବ୍ଲଗ୍‌ଟାକେ ଇନେନ ଏଣ୍ଡ କର୍ମା। ଆଶା କରୁଛେଁ ଆଜି ବ୍ଲଗ୍ ଆପଣମାନକେ ଭଲ୍ ଲାଗିଥିବା। ଯଦି ଭଲ୍ ଲାଗଲା ତ ଲାଇକ୍, କମେଣ୍ଟ, ସେୟାର କରବାର୍ ଲାଗି ବିଲକୁଲ ବି ନି ଭୁଲବେ। ଠିକ୍ ଅଛେ ଫ୍ରେଣ୍ଡସ୍, ଫିର୍ ଦେଖା ହେମା ନେକ୍ସଟ ବ୍ଲଗ୍‌ରେ। Bye bye, tata, take care.